นะ บอกกูเดือนหนึ่งไม่เสร็จ กูทำไม่ได้นะ ไม่ได้ก็คุยกันไม่โอเคก็ไป เอารถมาซ่อม ย้อมแมว กลับเอาไปขายประเทศลาว บอกให้ปิดเป็นความลับ ตอนนี้เปิดเผยแล้ว เรื่องแดงแล้วฮะ เจอลูกค้าแบบนี้ปวดหัวนะ เสียเวลา เสียสุขภาพจิต เอาไปที่ไหนก็ไปนะ ໃນປັດຈຸບັນກຳລັງເກີດດຣາມາລະຫວ່າງຊ່າງສ້ອມລົດໃນປະເທດໄທ ແລະ CEO ຊາວລາວເນາະ ທີ່ວ່າຕົກລົງກັນບໍ່ໄດ້ຈົນກາຍເປັນດຣາມາໃນໂລກໂຊຊຽວ ທັງຄົນລາວ ແລະ ຄົນໄທແຫ່ສະແດງຄວາມຄິດເຫັນ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບດຣາມາທີ່ວ່າເກີດຂຶ້ນໃນໂລກໂຊຊຽວ, ເຊິ່ງວ່າເຈົ້າຂອງອູ່ແຫ່ງໜຶ່ງໃນປະເທດໄທ ທີ່ເປັນອູ່ຊື່ດັງເນາະ ໄດ້ອອກມາລະບາຍໃນໂລກໂຊຊຽວ ໂດຍສະເພາະໃນ TikTok ເຊິ່ງມີທັງຄົນລາວ ແລະ ຄົນໄທເນາະ ເຂົ້າໄປສະແດງຄວາມຄິດເຫັນຕ່າງໆນານາ. ຕອນນີ້ກຳລັງເປັນກະແສມາແຮງເນາະ ກໍຄືຕົ້ນເລື່ອງມີ CEO ຊາວລາວເນາະ ໄດ້ນຳລົດ Toyota Land Cruiser ໄປສ້ອມແປງທີ່ອູ່ຊື່ດັງແຫ່ງໜຶ່ງໃນປະເທດໄທ ໃນຈັງຫວັດຊົນບູລີ ເຊິ່ງວ່າເປັນອູ່ທີ່ຄົນລາວນິຍົມເອົາລົດໄປປ່ຽນໂສມ ແປງໂສມ ແລະ ກໍໄປສ້ອມແປງເນາະ ເຊິ່ງວ່າເປັນອູ່ຊື່ດັງ. ດ້ວຍຄວາມທີ່ຕົກລົງກັນບໍ່ໄດ້ເນາະ ຈົນກາຍເປັນດຣາມາທີ່ວ່າມັນເກີດຂຶ້ນເນາະ ເປັນດຣາມາໃຫຍ່ໂຕໃນໂລກອອນລາຍ. ຂໍ້ມູນເບື້ອງຕົ້ນເນາະ CEO ຊາວລາວຕ້ອງການໃຫ້ເລັ່ງແປງລົດໃຫ້ແລ້ວໄວໆ ເນາະ ລົດທີ່ຖືກຊົນທາງໜ້ານີ້ເປ່ເພຫຼາຍສົມຄວນ ກໍຄືເລັ່ງເນາະ ຢາກໃຫ້ມີການສ້ອມແປງໄວໆ. ທາງຮ້ານເນາະ ທາງອູ່ກໍເຮັດນຳບໍ່ໄດ້ ເພາະວ່າຕ້ອງໄດ້ສັ່ງອາໄຫຼ່ຈາກປະເທດອື່ນ ຫຼືວ່າຈາກທີ່ອື່ນເນາະ ເພາະວ່າເປັນລົດທີ່ໃນປະເທດໄທບໍ່ຄ່ອຍມີອາໄຫຼ່ເນາະ ກໍເລີຍວ່າຕ້ອງໄດ້ສັ່ງຈາກທີ່ອື່ນມາ. ສະນັ້ນຈຶ່ງຕົກລົງກັນບໍ່ໄດ້ເນາະ. ລົດ Toyota Land Cruiser ນີ້ເປັນລົດທີ່ບໍ່ໄດ້ນິຍົມປານໃດໃນປະເທດໄທ ຖືວ່າມີຄົນໃຊ້ໜ້ອຍເນາະ ແລ້ວກະອາໄຫຼ່ມັນກໍເລີຍວ່າຫາຍາກ. ສະນັ້ນການສ້ອມແປງມັນອາດຈະຫຼ້າຊ້າກວ່າລົດຍີ່ຫໍ້ອື່ນໆເນາະ. ຄືຕອນນີ້ເຈົ້າຂອງຮ້ານນີ້ບໍ່ພໍໃຈແຮງເນາະ ຫຼືວ່າເຈົ້າຂອງອູ່ນີ້ບໍ່ພໍໃຈແຮງ ແລ້ວກໍເຜີຍແຜ່ຄລິບລົງຜ່ານໂລກໂຊຊຽວ ທັງໃນ TikTok ແລ້ວກໍແຟນເພຈເນາະ ທີ່ວ່າເຮົາໄດ້ເຂົ້າໄປເຊັກເບິ່ງແລ້ວເນາະ ກໍມີຫຼາຍຄລິບທີ່ວ່າລາວໄດ້ເອົາລົງ ມີທັງຄົນໄທ ແລ້ວກໍຄົນລາວເຂົ້າໄປສະແດງຄວາມຄິດຄວາມເຫັນຍົກໃຫຍ່ເນາະ ກໍຄືໂຕ້ຖຽງກັນໄປມາ ແລ້ວກໍມີການສອບຖາມວ່າ CEO ຊາວລາວນີ້ແມ່ນໃຜເນາະ. ຄົນລາວຈຳນວນບໍ່ໜ້ອຍເດ້ ຕາມຫາວ່າ CEO ຄົນລາວທີ່ໄປແປງລົດນີ້ແມ່ນຜູ້ໃດເນາະ ທີ່ວ່າໄປເປັນເລື່ອງຢູ່ໃນປະເທດໄທໃນປັດຈຸບັນ. ເຊິ່ງທາງອູ່ເນາະ ເຂົາກໍຮອບຄອບດີເດ້ ເຂົາກໍບໍ່ໄດ້ເປີດເຜີຍຂໍ້ມູນທີ່ເປັນລູກຄ້າ ບໍ່ໄດ້ເປີດເຜີຍປ້າຍລົດ ບໍ່ໄດ້ເປີດເຜີຍຫຍັງຈັກຢ່າງ. ສະນັ້ນບໍ່ສາມາດທີ່ຈະສືບໄດ້ເນາະວ່າ CEO ຊາວລາວຄົນນີ້ແມ່ນໃຜເນາະ. ອັນນີ້ກໍຖືວ່າເປັນຄວາມຮອບຄອບຂອງຮ້ານເອງ ທີ່ວ່າເຂົາເຈົ້າປົກປິດຂໍ້ມູນລູກຄ້າໄວ້ດີເນາະ ເຊິ່ງວ່າເປັນເລື່ອງທີ່ຖືກຕ້ອງແລ້ວ ເປັນເລື່ອງທີ່ເປັນເລື່ອງເປັນລາວເຖິງຂັ້ນວ່າຮອດເຈົ້າໜ້າທີ່ຕຳຫຼວດຕ້ອງໄດ້ມາມີສ່ວນນຳເນາະ ກໍຄືໜ້າຈະແມ່ນທາງ CEO ຊາວລາວໄດ້ໄປແຈ້ງຕຳຫຼວດເລື່ອງຂອງການເອົາລົດອອກຈາກອູ່ ເຊິ່ງສ້າງຄວາມບໍ່ພໍໃຈໃຫ້ກັບເຈົ້າຂອງອູ່ເນາະ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບນຳກັນ. ແລະທີ່ຜ່ານໄປກໍຄືຄລິບເນາະ ຄລິບທີ່ທາງເຈົ້າຂອງອູ່ເພິ່ນໄດ້ອອກມາລະບາຍໜ້ອຍໜຶ່ງເນາະ ກ່ຽວກັບເລື່ອງຂອງເຈົ້າໜ້າທີ່ທີ່ວ່າໄດ້ມາສອບຖາມເລື່ອງຂອງຂໍ້ມູນ ກ່ຽວຂ້ອງກັບເລື່ອງຂອງ CEO ຊາວລາວທີ່ໄດ້ໄປແຈ້ງໄວ້ເນາະ ເຊິ່ງວ່າອັນນີ້ກໍເປັນເລື່ອງໃຫຍ່ໂຕເນາະ ທີ່ວ່າບໍ່ໜ້າຈະໄປເຖິງເຈົ້າໜ້າທີ່ຕຳຫຼວດເນາະ ກໍຄືຕອນນີ້ມັນເຖິງແລ້ວ ກໍເປັນເລື່ອງເປັນລາວກັນຢູ່. ດຽວບັດນີ້ເຮົາມາເບິ່ງເນາະ ວິເຄາະເບິ່ງດີໆເນາະ ຕາມຂໍ້ມູນທີ່ຫາໄດ້ເນາະ ອູ່ສ້ອມແປງລົດດັ່ງກ່າວເນາະ ແມ່ນຢູ່ໃນຈັງຫວັດຊົນບູລີຂອງປະເທດໄທເນາະ ເປັນອູ່ຊື່ດັງເນາະ ເພາະວ່າເຮົາເຂົ້າໄປເບິ່ງຣີວິວເບິ່ງຫຍັງຕ່າງໆ ມີແຕ່ລົດຄັນຫຼູໆແພງໆເນາະ ທີ່ວ່າເຂົາເຈົ້າເຂົ້າໄປໃຊ້ບໍລິການເນາະ ແລ້ວກໍຖືວ່າເປັນອູ່ໜຶ່ງທີ່ວ່າໄດ້ມາດຕະຖານ ເປັນອູ່ທີ່ມີຝີມື ແລ້ວກໍມີຄວາມໜ້າເຊື່ອຖື ມີຜົນງານເດັ່ນໆຫຼາຍເລື່ອງ ໂດຍສະເພາະໃນເລື່ອງຂອງການແຕ່ງລົດ ການແປງໂສມລົດແບບນີ້ເນາະ ເຂົາເຈົ້າຄ່ອນຂ້າງທີ່ຈະໂດດເດັ່ນ ແລ້ວກໍເປັນອູ່ຊື່ດັງ. ຖ້າວ່າເຂົ້າໄປເບິ່ງໃນແຟນເພຈຂອງເຂົາເຈົ້າເນາະ ຈະເຫັນແຕ່ລົດຄົນລາວຊະສ່ວນໃຫຍ່ເນາະ ກໍຄືທີ່ຈິງລົດຄົນໄທກໍຫຼາຍຫັ້ນແຫຼະ ແຕ່ວ່າຄົນລາວເຮົານິຍົມໄປໃຊ້ບໍລິການຫຼາຍ ແລ້ວເຂົາເຈົ້າກໍມີການຖ່າຍລົງ ແລ້ວກໍມີການປິດປ້າຍ ປິດທະບຽນກັນໄວ້ເນາະ ກໍຄືຄ່ອນຂ້າງທີ່ຈະໄດ້ຮັບຄວາມນິຍົມຈາກທາງຝັ່ງໄທ ແລ້ວກໍຝັ່ງລາວ. ຄົນລາວເຮົາໄປຮ້ານນີ້ຫຼາຍ ເຖິງແມ່ນວ່າຈະຢູ່ໄກ ແຕ່ວ່າເຂົາກໍຍອມໄປເນາະ ມັນດີ ມັນຖືກໃຈເຂົາເຈົ້າ. ແຕ່ດ້ວຍທີ່ວ່າລົດ Toyota Land Cruiser ເປັນລົດທີ່ບໍ່ໄດ້ຜະລິດ ແລ້ວກໍບໍ່ໄດ້ມີການປະກອບໃນປະເທດໄທເນາະ ສະນັ້ນຈຶ່ງເຮັດໃຫ້ອາໄຫຼ່ເນາະ ຫາຍາກ ບວກກັບວ່າໃນປະເທດໄທກໍບໍ່ໄດ້ນິຍົມໃຊ້ຄືກັບບ້ານເຮົາ. ໃນບ້ານເຮົານີ້ ຂັບລົດໄປ 5 ແມັດ 10 ແມັດ ເຮົາກໍເຫັນແລ້ວ ລົດອັນ Toyota Land Cruiser ເນາະ ເປັນລົດແພງເນາະ ຫຼັກແສນໂດລາຂຶ້ນໄປຢູ່ແລ້ວເນາະ ກາຍແສນໂດລາຂຶ້ນໄປຢູ່ແລ້ວເນາະ. ເຊິ່ງວ່າໃນປະເທດໄທນີ້ບໍ່ມີການຜະລິດ ບໍ່ມີການປະກອບເນາະ ຖ້າວ່າຈະມີໃຊ້ໃນປະເທດໄທກໍຄືຕ້ອງໄດ້ນຳເຂົ້າຈາກຕ່າງປະເທດ. ສະນັ້ນຢ່າແປກໃຈເລີຍວ່າເປັນຫຍັງຈຶ່ງເຮັດໃຫ້ອາໄຫຼ່ຂອງລົດປະເພດນີ້ມັນຫາຍາກເນາະ ກໍຍ້ອນແນວນີ້ແຫຼະ ເພາະວ່າໃນປະເທດໄທນີ້ເຂົາເຈົ້າບໍ່ໄດ້ນິຍົມເນາະ. ຖ້າວ່າມີລົດ Toyota Land Cruiser ທີ່ຂັບໃນປະເທດໄທ ແມ່ນເຂົາເຈົ້ານຳເຂົ້າຈາກປະເທດຕົ້ນທາງ ກໍຄືປະເທດຍີ່ປຸ່ນ ຄືນຳເຂົ້າທັງຄັນເນາະ ກໍຄືບໍ່ໄດ້ປະກອບໃນປະເທດໄທ ເຊິ່ງເຮັດໃຫ້ ມີລາຄາສູງຂຶ້ນໄປອີກ ເພາະວ່າເປັນລົດນຳເຂົ້າທັງຄັນເນາະ. ກຳແພງພາສີໃນປະເທດໄທນີ້ກໍຄ່ອນຂ້າງທີ່ຈະສູງຢູ່ແລ້ວ, ສະນັ້ນຈຶ່ງບໍ່ໄດ້ຮັບຄວາມນິຍົມປານໃດເນາະ. ສະນັ້ນການສ້ອມລົດໂຕໂຍຕ້າແລນຄຣູເຊີຈຶ່ງຕ້ອງໃຊ້ເວລານານກວ່າລົດຍີ່ຫໍ້ອື່ນໆຢ່າງແນ່ນອນ, ເພາະວ່າອາໄຫຼ່ມັນຫາຍາກ, ເຜີໆກໍຕ້ອງໄດ້ສັ່ງມາຈາກຕົ້ນທາງ ກໍຄືປະເທດຍີ່ປຸ່ນເນາະ ອາໄຫຼ່ມັນ, ເພາະວ່າໃນໄທເຂົາມີໜ້ອຍ. ເອົາແທ້ໆຢູ່ລາວເຮົາມີຫຼາຍກວ່າຊ້ຳ, ເພາະວ່າບ້ານເຮົາໃຊ້ຫຼາຍເນາະ. ເມື່ອຕົກລົງກັນບໍ່ໄດ້ເນາະ ລະຫວ່າງ CEO ຊາວລາວກັບເຈົ້າຂອງອູ່ເນາະ, ກໍໄດ້ກາຍເປັນປະເດັນ ແລ້ວກໍຕ້ອງເຄື່ອນຍ້າຍລົດອອກໄປແປງຢູ່ທີ່ອື່ນເນາະ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບກັນກ່ອນ. ໄປຄັບ ໂຊກດີຄັບ ໄປຄັບ ໄປນະຮະ. ລູກຄ້າໄມ່ໃຫ້ກຽດ ເຮົາກໍໄມ່ສົນໃຈຮະນະ. ລູກຄ້າດູຖູກເຮົາ ກູກໍໄມ່ສົນໃຈນະ ໄມ່ເອົານະ ໄມ່ທຳນະ. ໄປທຳທີ່ໄຫນກໍເລື່ອງຂອງມຶງ ໄມ່ທຳນະ. ສະໄລມາເອົາແລ້ວ ເອົາໄປສ້ອມທີ່ໂຕໂຍຕ້ານະຮະ. ເດືອນໜຶ່ງເອົາໃຫ້ເສັດນະ ນະ ບອກກູເດືອນໜຶ່ງເອົາໃຫ້ເສັດ. ກູທຳໄມ່ໄດ້ນະ ໄມ່ໄດ້ກໍຄຸຍກັນໄມ່ໂອເຄກໍໄປ ໄປໄຫນກໍໄປ. ຈະເອົາລົດມາສ້ອມຜົມຮະ ເອົາລົດມາສ້ອມ ຍ້ອມແມວ ກັບເອົາໄປຂາຍປະເທດລາວ ນະ ໄມ່ເອົານະ. ບອກໃຫ້ປິດເປັນຄວາມລັບ ຕອນນີ້ເປີດເຜີຍແລ້ວ ເລື່ອງແດງແລ້ວຮະ. ເຈີລູກຄ້າແບບນີ້ປວດຫົວນະ ເສຍເວລາ ເສຍສຸຂະພາບຈິດ. ເອົາໄປທີ່ໄຫນກໍໄປນະ. ໂຊກດີນະ ໂຊກດີນະ ໄອ້ເຫ້ຍ ໝົດປັນຫາສັກທີ. ດຽວລໍດູຄລິບເຕັມນະ ໂອເຄ. ແລະທີ່ຜ່ານໄປກໍຄືຄລິບເນາະ ທີ່ເປັນກະແສທີ່ມີຄົນເຫັນຈຳນວນຫຼາຍເນາະ ທັງຄົນລາວ ແລະ ຄົນໄທ ແລ້ວກໍເຂົ້າໄປສອບຖາມກັນຫຼາຍເນາະ. ເພາະວ່າສ່ວນໃຫຍ່ກໍຢາກເຫັນນີ້ແຫຼະ ຢາກເຫັນໜ້າ CEO ຊາວຄົນລາວນີ້ເນາະ, ເພາະວ່າຄົນລາວຢາກເຫັນຢ່າງແນ່ນອນເນາະ. ແຕ່ວ່າຕອນນີ້ນີ້ຍັງບໍ່ມີໃຜຮູ້ເທື່ອດອກ. ສຸດທ້າຍກໍໄດ້ເຄື່ອນຍ້າຍລົດຄັນດັ່ງກ່າວເນາະ ອອກໄປສ້ອມແປງຢູ່ບ່ອນອື່ນ ເພື່ອວ່າຈະມີອາໄຫຼ່ເນາະ. ສະຫຼຸບກໍຄືບໍ່ໄດ້ແປງຢູ່ອູ່ທີ່ເປັນກະແສໃນປັດຈຸບັນເນາະ. ແລະບັດນີ້ຄຳຖາມເນາະ ຄຳຖາມທີ່ຜູ້ຄົນໃນໂຊຊຽວຖາມຫຼາຍທີ່ສຸດເລີຍເນາະ ກໍຄືຖາມວ່າເນາະ ເປັນຫຍັງບໍ່ສ້ອມແປງໃນປະເທດລາວ? ອັນນີ້ຄົນລາວເນາະ ສ່ວນຫຼາຍຖາມ ຄົນລາວຖາມວ່າເປັນຫຍັງບໍ່ສ້ອມແປງໃນປະເທດລາວ? ເປັນຫຍັງຕ້ອງໄປສ້ອມແປງໃນປະເທດໄທເນາະ? ເອົາຕາມຄວາມຈິງເນາະ ດຽວເຮົາຈະຕອບເນາະ ຕາມຈິງ ເອົາແທ້ໆນີ້ກໍຄື ອາໄຫຼ່ຂອງໂຕໂຍຕ້າແລນຄຣູເຊີນີ້ ໃນລາວໜ້າຈະມີຫຼາຍກວ່າໄທ ເພາະວ່າມັນເປັນລົດຍອດນິຍົມໃນປະເທດລາວ ໂດຍສະເພາະກຸ່ມຄົນລວຍ ຫຼືວ່າຄົນຖານະດີເນາະ ສ່ວນໃຫຍ່ເນາະ ເຂົາມັກໃຊ້ໂຕໂຍຕ້າແລນຄຣູເຊີ ກໍຄືມັນເປັນສິ່ງທີ່ບົ່ງບອກຖານະຄວາມລ່ຳລວຍຂອງຄົນລາວ. ຖ້າຜູ້ໃດໃຊ້ລົດລະດັບນີ້ ໝາຍຄວາມວ່າລວຍເນາະ ບໍ່ວ່າຈະເປັນຄົນໃນພາກສ່ວນໃດກໍຕາມເນາະ ທັງເອກະຊົນ ທັງອັນນັ້ນເນາະ ກະຖ້າວ່າໃຊ້ໂຕນີ້ແລ້ວແມ່ນຖືວ່າລວຍສຳລັບຄົນລາວເຮົາເນາະ. ລາວເຮົານິຍົມໃຊ້ລົດລຸ້ນນີ້ຫຼາຍເນາະ ອາໄຫຼ່ກໍຫຼາຍເຊັ່ນດຽວກັນ. ຊ່າງໃນລາວກໍໜ້າຈະເກັ່ງ ໜ້າຈະຊຳນານພໍໆກັບຢູ່ຕ່າງປະເທດຄືກັນ ເພາະວ່າລົດລຸ້ນນີ້ມັນມີການສ້ອມແປງຢູ່ໃນລາວເຮົາຢູ່ເລື້ອຍໆເນາະ. ມັນກໍມີອູ່ທີ່ມີຄວາມຊຳນານກັບລົດລຸ້ນນີ້ໂດຍສະເພາະເນາະ. ແຕ່ວ່າເປັນຫຍັງເຂົາຈະບໍ່ແປງໃນລາວ? ອັນນີ້ຄືຄຳຖາມເນາະ ແລະເຮົາກໍຈະຕອບຕົງໆ ກໍຄື ອັນນີ້ບໍ່ໄດ້ອ້າງອີງ ບໍ່ໄດ້ພາດພິງໃສ່ໃຜເນາະ. ເຮົາຈະເວົ້າລວມໆວ່າເປັນຫຍັງລົດຫຼູໆ ລົດແພງໆນີ້ ເຂົາບໍ່ແປງໃນລາວ ເຂົາຢາກໄປແປງຢູ່ຕ່າງປະເທດ. ກໍຄືເນາະ ລົດຫຼູທີ່ວ່າເກີດອຸບັດຕິເຫດສ່ວນໃຫຍ່ເນາະ ກໍຄືມັກຈະໄປແປງຢູ່ປະເທດໄທເນາະ. ສ່ວນໃຫຍ່ເລີຍ ລົດຫຼູໆແພງໆນີ້ ສ່ວນໃຫຍ່ມັກຈະໄປແປງໃນປະເທດໄທ. ສ່ວນໜຶ່ງກໍຄືໃນລາວນີ້ອາດຈະບໍ່ມີອູ່ທີ່ຮອງຮັບລົດຫຼູໂດຍສະເພາະ ແບບທີ່ແບບໝັ້ນໃຈ 100% ຫັ້ນນະ. ແຕ່ວ່າອັນນີ້ກໍບໍ່ແມ່ນປະເດັນຫຼັກເນາະ ແຕ່ວ່າເອົາແທ້ໆເນາະ ກໍຍ້ອນວ່າເຂົາຢາກປົກປິດຂໍ້ມູນເນາະ ກໍຄືປົກປິດຂໍ້ມູນ ບໍ່ຢາກໃຫ້ຄົນອື່ນຮູ້ວ່າລົດນີ້ມັນເຄີຍເກີດອຸບັດຕິເຫດມາກ່ອນ ມັນແພງເນາະ. ລົດທີ່ມັນແພງ ຖ້າວ່າມີຂໍ້ມູນເສຍໆຫາຍໆ ຖ້າວ່າຄົນອື່ນເຫັນປ້າຍໄປແລ້ວ ມັນກໍຍາກໆໜ້ອຍໜຶ່ງເນາະ. ເຖິງແມ່ນວ່າຈະໄປປ່ຽນປ້າຍ ແຕ່ເຂົາກໍຍັງສົງໄສຢູ່ ຖ້າວ່າຮູ້ວ່າລົດຜູ້ນີ້ເກີດອຸບັດຕິເຫດ ລົດຜູ້ນີ້ເກີດອຸບັດຕິເຫດ ອັນນີ້ປົກປິດຍາກເນາະ. ສະນັ້ນ ຖ້າວ່າຈະມີການສ້ອມແປງ ຢ້ານຂໍ້ມູນຮົ່ວໄຫຼ ເຂົາກໍຮຸບໄປເນາະ ລັກໄປແປງຢູ່ຕ່າງປະເທດ. ສິ່ງສຳຄັນທີ່ສຸດນີ້ແຫຼະ ກໍຄືປົກປິດຂໍ້ມູນ ຢ້ານຄົນຮູ້ຂໍ້ມູນກ່ຽວກັບລົດເນາະ. ແລ້ວກໍສ່ວນໃຫຍ່ເນາະ ເວລາເຂົາເຈົ້າແປງມາແລ້ວ ເອົາສ້ອມແປງມາແລ້ວ ປະກາດຂາຍ ສ່ວນໃຫຍ່ປະກາດຂາຍເລີຍ. ລົດຫຼູນີ້ສ່ວນໃຫຍ່ເວລາເກີດອຸບັດຕິເຫດມາແລ້ວນີ້ ສ່ວນໃຫຍ່ແມ່ນແປງແລ້ວກໍຂາຍຢ່າງດຽວເນາະ. ບາງທີກໍຖືກໆ ບາງທີກໍແພງ. ຖ້າວ່າຂໍ້ມູນຮົ່ວໄຫຼກໍຈະຂາຍຖືກ ແຕ່ຖ້າຂໍ້ມູນບໍ່ຮົ່ວໄຫຼເລີຍວ່າຊີ້ເນາະ ໄປແປງຢູ່ຕ່າງປະເທດມານີ້ກໍຈະຂາຍແພງ. ຍ້ອນຫຍັງ? ຄ່າລາກໄປຄ່າລາກມາຢູ່ເນາະ ມັນກໍແພງເນາະ. ອັນນີ້ກໍສ່ວນໜຶ່ງທີ່ເຮັດໃຫ້ມັນແພງ. ລາຄາມືສອງມັນກໍຈະບໍ່ຕົກຫຼາຍ ຖ້າໄປແປງຢູ່ຕ່າງປະເທດ ແລ້ວກັບມາຂີ່ຢູ່ບ້ານເຮົາເນາະ ມັນກໍຈະບໍ່ແພງຫຼາຍເນາະ ລາຄາມັນຈະບໍ່ຕົກຫຼາຍສຳລັບມືສອງ. ຫຼັກໆກໍຄືປົກປິດຂໍ້ມູນນີ້ແຫຼະ ບໍ່ຢາກໃຫ້ຄົນອື່ນຮູ້ເນາະ. ເຖິງແມ່ນວ່າລາຄາສ້ອມແປງໃນປະເທດໄທນີ້ມັນຈະແພງກວ່າຢູ່ລາວນີ້ຫຼາຍເທົ່າໂຕເນາະ. ໜຶ່ງມາກໍຄືນີ້ແຫຼະ ຄ່າລາກຕັ້ງແຕ່ລາວໄປຈົນຮອດພຸ້ນລະ. ຕົວຢ່າງແປງຢູ່ອູ່ນີ້ກໍຈັງຫວັດຊົນບູລີເນາະ ກໍລາກໄປບໍ່ໄກໆເນາະ. ອັນນີ້ກໍຈະມີຄ່າໃຊ້ຈ່າຍ ສະນັ້ນນີ້ລາຄາມັນກໍຈະບໍ່ຕົກ ເຂົາກໍຈະເຮັດດີເນາະ ແປງແພງໆ ແລ້ວກໍມາຂາຍໃນລາຄາທີ່ມັນແພງຄືກັນເນາະ. ເຖິງແມ່ນວ່າລາຄາຢູ່ໄທນີ້ມັນແພງ ເຂົາກໍຍອມ ເພາະວ່າເຂົາເຈົ້າເຮັດມາແລ້ວ ຜົນງານເຂົາເຈົ້າມັນດີ ເຮັດມາແລ້ວຄືລົດໃໝ່ເນາະ. ອັນນີ້ກໍຫຼາຍຄົນກໍຍອມຈ່າຍ ໂດຍສະເພາະກຸ່ມຄົນລວຍ. ແລະຈົນມາເຖິງປັດຈຸບັນເນາະ ຫຼາຍຄົນກໍຍັງບໍ່ຮູ້ເລີຍວ່າ CEO ສາວລາວຄົນນັ້ນແມ່ນໃຜເນາະ, ເຊິ່ງວ່າຫຼາຍຄົນກໍຕາມຫາໃນຄອມເມັນ, ເຊິ່ງເຮົາເບິ່ງແລ້ວໄປສອບຖາມທາງຮ້ານທາງອູ່ເຂົາເຈົ້າວ່າ CEO ສາວລາວແມ່ນໃຜ ເຂົາກໍບໍ່ໄດ້ຕອບເນາະ, ເຂົາເຈົ້າກໍຮັກສາຂໍ້ມູນລູກຄ້າໄວ້ດີຢູ່ເນາະ. ສະນັ້ນຢ່າເສຍເວລາເລີຍໃນການໄປຄົ້ນຫາວ່າ CEO ສາວລາວແມ່ນໃຜເນາະ, ເພາະວ່າຮູ້ໄປມັນກໍບໍ່ໄດ້ປະໂຫຍດຫຍັງເນາະ, ກໍຄືມັນເປັນເລື່ອງຂອງເຂົາ, ແຕ່ວ່າຂ້າພະເຈົ້າກໍເກັບມາເລົ່າສູ່ຟັງຊື່ໆ ວ່າມັນໄດ້ເກີດເຫດການແບບນີ້ຂຶ້ນໃນປະເທດໄທເນາະ. ຄັນຢາກຮູ້ແທ້ໆ ເອົາຈັ່ງຊີ້ ເຮົາຈະບອກ ກໍຄືໄປຄົ້ນເບິ່ງວ່າ CEO ຫຼືວ່າເຈົ້າຂອງແບຣນຄົນລາວຄົນໃດທີ່ວ່າເຂົາເຈົ້າໃຊ້ Toyota Land Cruiser ເນາະ, ເພາະວ່າສ່ວນຫຼາຍເຈົ້າຂອງແບຣນນີ້ເຂົາເຈົ້າໂຊລົດຢູ່ແລ້ວເນາະ. ສະນັ້ນໄປຊອກເບິ່ງວ່າເຈົ້າຂອງແບຣນຄົນໃດທີ່ວ່າໃຊ້ Toyota Land Cruiser ເນາະ ກໍແມ່ນຄົນນັ້ນລະເນາະ. ກໍຄືມັນຫາບໍ່ໄດ້ຍາກດອກສຳລັບຢູ່ລາວເນາະ, ຄືມັນຫາບໍ່ໄດ້ຍາກດອກເນາະ. ສະນັ້ນເນາະ ໄປຄົ້ນເບິ່ງເນາະ ຄັນສຳລັບທ່ານໃດທີ່ວ່າຢາກຮູ້. ແລະທັງໝົດກໍຄືສິ່ງທີ່ເຮົາເກັບມາເລົ່າເນາະ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່າເຮົານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ແລະກໍຂໍຝາກສຳລັບທ່ານໃດທີ່ວ່າມີພຶດຕິກຳສ່ຽງໃນເລື່ອງຂອງການດື່ມເຫຼົ້າດື່ມເບຍເປັນປະຈຳ, ເຮົາຮູ້ທັງຮູ້ຢູ່ແລ້ວວ່າລິດແອລກໍຮໍນີ້ມັນຈະທຳລາຍເຊວຕັບໂດຍກົງເນາະ, ບໍ່ແມ່ນທຳລາຍຕັບທົ່ວໄປ ແຕ່ວ່າທຳລາຍເຊວຕັບ, ເຊິ່ງມັນຈະເຮັດໃຫ້ເຮົາເປັນພະຍາດຕັບແຂງໄດ້ງ່າຍ, ລວມທັງພຶດຕິກຳສ່ຽງເລື່ອງຂອງການກິນດິບກິນແດງ ລາບກ້ອຍຊອຍຈຸ. ເຮົາຮູ້ຢູ່ແລ້ວເນາະວ່າ ຕົວນີ້ມັນເປັນໂຕນຳເຊື້ອໂລກເຂົ້າສູ່ຮ່າງກາຍຂອງທ່ານ, ໂດຍສະເພາະພະຍາດໃບໄມ້ໃນຕັບ ແລະກະສານຕັບອື່ນໆ, ເຊິ່ງຄົນລາວເຮົາເອງກໍຕາຍຫຼາຍຈາກພະຍາດຕັບໃນແຕ່ລະປີເນາະ. ສະນັ້ນຢ່າລືມປົກປ້ອງຕັບຂອງທ່ານດ້ວຍຜະລິດຕະພັນ D Plus ຂອງເຮົາ, ຕົວນີ້ແກ້ອາການເມົາຄ້າງໄດ້ດີເນາະ. ແລະກໍຂໍຝາກສຳລັບຄົນລາວໃນປັດຈຸບັນເງິນກີບຍັງອ່ອນຄ່າ, ຢາກໃຫ້ທຸກຄົນຊ່ວຍພະຍຸງຄ່າເງິນກີບໃຫ້ກັບມາແຂງຄ່າດັ່ງເດີມ, ແລະກໍຢ່າລືມສົ່ງເສີມສິນຄ້າທີ່ເປັນຂອງຄົນລາວ ທີ່ຜະລິດພາຍໃນລາວ ເພື່ອຫຼຸດຜ່ອນການນຳເຂົ້າສິນຄ້າທີ່ບໍ່ຈຳເປັນຈາກຕ່າງປະເທດ. ແລະສຳລັບທ່ານທີ່ເບິ່ງລາຍການເຮົາຢູ່, ຖ້າຄິດວ່າລາຍການຂອງເຮົາມີສາລະ ຫຼືວ່າມີປະໂຫຍດ, ຢາກສົ່ງເສີມ, ຢາກຊັບພອດ, ຢາກຈະໃຫ້ກຳລັງໃຈທີມງານຂອງພວກເຮົາ, ກໍຢ່າລືມກົດຕິດຕາມຊ່ອງ, ເພາະວ່າການກົດຕິດຕາມຊ່ອງຖືເປັນຊ່ອງທາງດຽວທີ່ຈະເຮັດໃຫ້ທີມງານຂອງເຮົາມີລາຍໄດ້ ແລະກໍມີກຳລັງໃຈໃນການຜະລິດຄອນເທັນດີໆແບບນີ້ໃຫ້ທ່ານໄດ້ຊົມເລື້ອຍໆ. ຢ່າລືມໃຫ້ກຳລັງໃຈທີມງານຂອງພວກເຮົາໂດຍການກົດຕິດຕາມຊ່ອງ. ຂໍຂອບໃຈ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. Subscribe for more video.